ܣܦܪܐ ܕܩܘܗܠܬ ܩܦܠܐܘܢ ܕ7. ܨܦܝܝ ܝܠܗ ܫܡܐ ܡܢ ܡܫܚܐ ܨܦܝܝ، ܘܝܘܡܐ ܕܡܘܬܐ ܡܢ ܝܘܡܐ ܕܗܘܝܬܗ. ܨܦܝܝ ܝܠܗ ܠܐܙܠܐ ܠܒܝܬܐ ܕܬܥܙܝ ܡܢ ܠܐܙܠܐ ܠܒܝܬܐ ܕܡܫܬܘܬܐ. ܣܒܒ ܕܗܝ ܝܠܗ ܚܪܬܐ ܕܟܠ ܐܢܫܐ، ܘܚܝܐ ܟܐ ܡܬܒ ܠܠܒܗ. ܨܦܝܝ ܝܠܗ ܚܫܐ ܡܢ ܓܚܟܐ، ܣܒܒ ܒܡܣܪܝܬܐ ܕܦܬܐ ܟܐ ܗܘܐ ܨܦܝܝ ܠܒܐ. ܠܒܐ ܕܥܩܠܕܪ̈ܐ ܒܒܝܬܐ ܕܬܥܙܝ ܝܠܗ، ܘܠܒܐ ܕܐܚܡܩ̈ܐ ܒܒܝܬܐ ܕܚܕܘܬܐ. ܨܦܝܝ ܝܠܗ ܠܫܡܥܐ ܢܓܘܬܐ ܕܥܩܠܕܪ ܡܢ ܕܫܡܥ ܐܢܫܐ ܙܡܪܬܐ ܕܐܚܡܩ̈ܐ. ܣܒܒ ܐܝܟ ܩܠܐ ܕܟܬܘ̈ܐ ܬܚܘܬ ܡܪܓܠܐ، ܗܕܟܐ ܝܠܗ ܓܚܟܐ ܕܐܚܡܩ، ܐܘܦ ܐܗܐ ܒܛܝܠܘܬܐ ܝܠܗ. ܣܒܒ ܙܠܘܡܝܐ ܟܐ ܫܕܢ ܠܥܩܠܕܪ، ܘܟܐ ܬܠܩܐ ܠܠܒܐ ܚܠܥܬ. ܨܦܝܝ ܝܠܗ ܚܪܬܐ ܕܚܒܪܐ ܡܢ ܪܫܗ. ܨܦܝܝ ܝܠܗ ܝܪܝܟܘܬܐ ܕܒܝܢܐ ܡܢ ܪܡܘܬܐ ܕܪܘܚܐ. ܠܐ ܝܠܙܬ ܒܪܘܚܘܟ ܠܟܪܒܐ، ܣܒܒ ܕܟܪܒܐ ܓܘ ܥܘܒܐ ܕܐܚܡܩ̈ܐ ܟܐ ܫܪܝܐ. ܠܐ ܐܡܪܬ: ܡܘܕܝ ܗܘܐ ܠܗ ܕܝܘܡܢ̈ܐ ܩܕܡܝ̈ܐ ܗܘܐ ܠܗܘܢ ܒܘܫ ܨܦܝܝ ܡܢ ܕܐܢܝ؟ ܣܒܒ ܠܐ ܡܢ ܥܩܠܕܪܘܬܐ ܒܘܩܪܘܟ ܥܠ ܕܐܗܐ. ܨܦܝܝ ܝܠܗ ܥܩܠܕܪܘܬܐ ܥܡ ܝܪܬܘܬܐ، ܘܡܪܐ ܦܝܕܐ ܠܚܙܝܢ̈ܐ ܕܫܡܫܐ. ܣܒܒ ܕܒܛܠܢܝܬܐ ܕܥܩܠܕܪܘܬܐ ܒܛܠܢܝܬܐ ܕܣܐܡܐ ܘܙܕܘܥܢܝܘܬܐ ܕܝܕܥܬܐ ܝܠܗ. ܕܥܩܠܕܪܘܬܐ ܟܐ ܡܚܝܐ ܡܪ̈ܘܬܗ. ܚܙܝ ܦܘܠܚܢܐ ܕܐܠܗܐ، ܣܒܒ ܡܢܝ ܡܨܐ ܠܥܒܕܐ ܬܪܘܨܐ ܡܢܕܝ ܕܗܘ ܡܘܦܫܠ ܠܗ؟ ܒܝܘܡܐ ܕܛܒܬܐ ܗܘܝ ܒܛܒܬܐ، ܘܒܝܘܡܐ ܕܒܝܫܬܐ ܚܙܝ ܐܘܦ ܐܗܐ، ܗܪ ܥܡ ܕܐܗܐ ܥܒܕ ܠܗ ܐܠܗܐ. ܒܘܬ ܗܓܬ ܕܠܐ ܡܫܟܚ ܒܪܢܫܐ ܒܬܪܗ ܡܢܕܝ. ܠܟܠ ܚܙܐ ܠܝ ܒܝܘܡܢ̈ܐ ܕܒܛܝܠܘܬܝ، ܐܝܬ ܙܕܝܩܐ ܕܬܠܩ ܒܙܕܝܩܘܬܗ، ܘܐܝܬ ܒܝܫܐ ܕܡܪܝܚ ܒܒܝܫܘܬܗ. ܠܐ ܗܘܬ ܙܕܝܩܐ ܪܒܐ، ܘܠܐ ܥܒܕܬ ܓܢܘܟ ܥܩܠܕܪ ܙܘܕܐ. ܩܡܘܕܝ ܬܠܩܬ ܓܢܘܟ؟ ܠܐ ܥܒܕܬ ܒܝܫܘܬܐ ܪܒܐ، ܘܠܐ ܗܘܬ ܐܚܡܩ. ܩܡܘܕܝ ܡܝܬܬ ܒܠܐ ܙܒܢܘܟ؟ ܨܦܝܝ ܝܠܗ ܕܕܒܩܬ ܒܐܗܐ، ܐܘܦ ܡܢ ܐܗܐ ܠܐ ܡܪܦܬ ܐܝܕܘܟ. ܣܒܒ ܙܕܝܥܐ ܕܐܠܗܐ ܒܬ ܦܠܛ ܡܢ ܟܠܝܗܝ. ܥܩܠܕܪܘܬܐ ܟܐ ܙܚܡܢܐ ܠܥܩܠܕܪ ܒܘܫ ܡܢ 10 ܚܟܝܡ̈ܐ ܕܗܘܝ ܓܘ ܡܕܝܢܬܐ. ܣܒܒ ܐܢܫܐ ܠܝܬ ܙܕܝܩܐ ܒܐܪܥܐ ܕܥܒܕ ܛܒܬܐ ܘܠܐ ܚܛܐ. ܘܐܘܦ ܠܟܠܝܗܝ ܗܡܙܡܢ̈ܐ ܕܗܡܙܡܝ ܠܐ ܝܗܒܬ ܠܒܘܟ، ܕܠܐ ܫܡܥܬ ܠܪܓܘܟ ܣܒܘܪܘܟ. ܣܒܒ ܐܘܦ ܪܒܐ ܓܗ̈ܐ ܟܐ ܝܕܥ ܠܒܘܟ ܕܐܘܦ ܐܢܬ ܣܒܪܘܟ ܠܐܚܪ̈ܢܐ. ܟܠܗ ܐܗܐ ܓܘܪܒ ܠܝ ܒܥܩܠܕܪܘܬܐ، ܐܡܝܪܝ: ܒܬ ܗܘܢ ܥܩܠܕܪ، ܘܗܝ ܪܚܩܐ ܝܗܘܐ ܡܢܝ. ܡܢܕܝ ܕܪܚܩܐ ܗܘܐ ܠܗ ܘܥܡܩܗ ܥܡܩܗ، ܡܢܝ ܡܫܟܚ ܠܗ؟ ܚܕܪܝ ܐܢܐ ܘܠܒܝ ܝܗܒܠ ܠܝ ܠܝܕܥܝܐ ܘܠܨܚܨܘܝܐ، ܘܠܛܥܝܐ ܠܥܩܠܕܪܘܬܐ ܘܠܦܪܡܝܬܐ، ܘܠܝܕܥܝܐ ܒܝܫܘܬܐ ܐܚܡܩܘܬܐ، ܘܐܚܡܩܘܬܐ ܫܝܕܢܘܬܐ. ܘܡܫܟܘܚܐ ܝܘܢ ܐܢܐ ܡܪܘܪܬܐ ܡܢ ܡܘܬܐ، ܒܟܬܐ ܕܝܠܗ ܓܪܕܐ ܘܢܫܒܐ ܠܒܗ، ܝܣܘܪ̈ܐ ܐܝܕܬܗ. ܛܒܐ ܩܡ ܐܠܗܐ ܟܐ ܦܐܫ ܦܘܪܩܐ ܡܢܗ، ܘܚܛܝܐ ܟܐ ܦܐܫ ܕܒܝܩܐ ܒܝܗ. ܚܙܝ ܐܗܐ ܡܘܫܟܚ ܠܝ، ܐܡܝܪܗ ܟܪܘܙܐ ܚܕ ܠܚܕ ܠܡܫܟܘܚܐ ܚܫܒܘܢܐ، ܕܡܢܕܪܫ ܛܥܐ ܠܗ ܓܢܝ ܘܠܐ ܡܘܫܟܚ ܠܝ. ܐܢܫܐ ܚܕ ܡܢ 1000 ܡܘܫܟܚ ܠܝ، ܘܒܟܬܐ ܒܟܠܝܗܝ ܕܐܢܝ ܠܐ ܡܘܫܟܚ ܠܝ. ܐܚܟܝ ܚܙܝ ܐܗܐ ܡܘܫܟܚ ܠܝ، ܕܥܒܝܕ ܠܗ ܐܠܗܐ ܠܒܪܢܫܐ ܬܪܘܨܐ، ܘܐܢܝ ܛܥܐ ܠܗܘܢ ܒܬܪ ܚܫܒܝܬ̈ܐ ܪܒܐ.